መልእክተ ጳውሎስ ኀበ ሰብአ ሮሜ ምዕራፍ 5። ጽደቁ እንከ በአሚን ወንርከብ ሰላመ በኀበ እግዚአብሔር በእግዚእነ ኢየሱስ ክርስቶስ ዘበእንቲአሁ ተመራሕነ በሃይማኖት ውስተ ዛቲ ጸጋሁ እንተ ባቲ ቆምነ ወውእቱ ምክሕነ ወባቲ ንሴፎ ስብሐተ እግዚአብሔር። ወአኮ በባሕቲታ ዓዲ ንትሜካሕ በሕማምነሂ እስመ ነአምር ከመ ሕማም ይፌጽም ትዕግሥተ ላዕሌነ ወትዕግሥትሰ መከራ ወበመከራ ይትረከብ ተስፋ ወተስፋኒ ኢያስተኀፍር እስመ ፍቅረ እግዚአብሔር መልአ ውስተ ልብነ በመንፈስ ቅዱስ ዘወሀበነ። ክርስቶስኒ መጽአ በዕድሜሁ ይሙት በእንተ ኃጢአትነ እንዘ ኃጥኣን ንሕነ እንበይነ እኩያንሰ እምዕጹብኒ ጥቀ ኢይትረከብ ዘይትበሀል ይሙት ወእንበይነ ኄራንሰ እንዳኢ እንጋ ለእመቦ ዘይትረከብ ዘያጠብዕ ይሙት። ናሁ ርእዩ መጠነ አፍቀረነ እግዚአብሔር እንዘ ኃጥኣን ንሕነ ክርስቶስ ሞተ በእንቲአነ። እፎ እንከ ፈድፋደ ለእመ ጸደቅነ ያነጽሐነ በደሙ ወያድኅነነ እመንሱት ዘይመጽእ። ወሶበ እንዘ ፀሩ ንሕነ ለእግዚአብሔር ተሣሀለነ በሞተ ወልዱ እፎ እንከ ይሣሀለነ ፈድፋደ እምከመ ተዐረቀነ ወተሣሀለነ ያሐይወነ በሕይወተ ወልዱ። አኮ በእንተ ዝንቱ ባሕቲቱ ዓዲ ንትሜካሕ በኀበ እግዚአብሔር በእንተ እግዚእነ ኢየሱስ ክርስቶስ ዘበእንቲአሁ ረከብነ ሣህሎ። ወበእንተዝ በከመ በጌጋየ አሐዱ ብእሲ ቦአት ኃጢአት ውስተ ዓለም ወበእንተ ይእቲ ኃጢአት መጽአ ሞት ላዕለ ኵሉ ሰብእ ወተኈለቆት ኃጢአት ላዕለ ኵሉ እስከ አመ መጽአት ኦሪት ሀለወት ኃጢአት ውስተ ዓለም እንዘ ኢትትዐወቅ ምንት ይእቲ እስመ ኢትትኌለቍ ኃጢአት እስመ ዓዲሁ ኢመጽአ ውእተ አሚረ ሕገገ ኦሪት። ወባሕቱ ኰነኖሙ ዳእሙ ሞት እምአዳም እስከ ሙሴ ለእለሂ አበሱ ወለእለሂ ኢአበሱ በእንተ ይእቲ ኃጢአቱ ለአዳም እስመ ኵሉ በአምሳለ አዳም ተፈጥረ። እስመ አዳም አምሳሉ ውእቱ ለዘሀለዎ ይምጻእ። ወባሕቱ አኮ በአምጣነ ጌጋይነ ዘኰነነ ሐሳበ ጸጋሁ ለእግዚአብሔር። ወሶበ በጌጋየ አሐዱ ብእሲ ሞቱ ብዙኃን እፎ እንከ ፈድፋደ በጸጋሁ ለእግዚአብሔር ወበሀብቱ ዘጸገወነ በእንተ አሐዱ ብእሲ ዘውእቱ ኢየሱስ ክርስቶስ ይፈደፍድ ሕይወት ላዕለ ብዙኃን። ወአኮ በአምጣነ ኃጢአቱ ለአሐዱ ብእሲ ዘኰነነ ሐሳበ ጸጋሁ ለእግዚአብሔር። ወሶበ ኵነኔ ኃጢአት እምላዕለ አሐዱ ብእሲ ወፂአ ኵሉ ተቀሥፈ ባቲ እፎ እንከ ፈድፋደ ያነጽሐነ ጸጋሁ እምጌጋይነ ወይሁበነ ሕይወተ ዘለዓለም። ወሶበ ኃጢአቱ ለአሐዱ ብእሲ አንገሠቶ ለሞት ወበአበሳ አሐዱ ብእሲ ቀነየነ ሞት እፎ እንከ ጸጋሁ ለአሐዱ ብእሲ ኢየሱስ ክርስቶስ ወሀብቱ ያጸድቀነ ወያነግሦ ለነ ለሕይወት ዘለዓለም። ወበከመ በጌጋየ አሐዱ ብእሲ ተኰነነ ኵሉ ዓለም ከማሁ ካዕበ በጽድቀ አሐዱ ብእሲ ይጸድቅ ኵሉ እጓለ እመሕያው። ወበከመ በእንተ ዐሊወ አሐዱ ብእሲ ብዙኃን ኮኑ ኃጥኣነ፣ ከማሁ ካዕበ በተአዝዞቱ ለአሐዱ ብእሲ ብዙኃን ኮኑ ጻድቃነ። ኦሪትሰኬ ለምክንያት መጽአት ወተባውዐት ከመ ታብዝኃ ለኃጢአት። ወሶበ በዝኀት ኃጢአት ህየ ፈድፈደት ጸጋሁ ለእግዚአብሔር። ወበከመ አንገሠቶ ኃጢአት ለሞት ከማሁ ታነግሦ ለጽድቅ ጸጋሁ ለእግዚአብሔር ውስተ ሕይወት ዘለዓለም በእግዚእነ ኢየሱስ ክርስቶስ።